ཨི་བོ་ཨོལ་ཨིན་ཌི་ཡ་རེ་ཌི་ཡོ་ལྡི་ལི་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། ལ་དྭགས་ཞང་སྐྱོང་ཚོགས་པ་དྲུག་པའི་ཕི་ཡ་སོ་མལ་གདམ་ཁན་སྤྱི་འཐུས་གུན་ལ་ཨི་ན་ལྡེ་ཚེས་31གི་ཞག་སྔ་ཏོའི་ཆུ་ཚོད་9:30འི་ཀ་སིན་དྷུ་སན་སྐྲི་ཏི་ཀེན་དྲའི་ཀ་འུ་ན་ཀ་ལ་ཛད་ཅེས་ཨིན་ནོག། ཡང་ཏེའི་སྟིང་ནེ་སྔ་ཏོའི་ཆུ་ཚོད་10:30འི་ཀ་རང་སྐྱོང་ཚོགས་པའི་ཀའུན་སིལ་སེཀ་རེ་ཊེ་རི་རི་ཀ་ཇེ་ནེ་རལ་ཀའུན་སིལ་ལི་ཚོགས་པ་དང་པོ་ཚོགས་ས་ཛད་ཅེས་ཨིན་ནོག། ཀོ་ཝིཌ་19ནད་ཡམས་ནེ་ནད་པ་རྒྱལ་ཅེས་སི་ཚད་ཡུལ་ལི་ལྡན་ནི་ཀ་བརྒྱ་ཐོག་ནེ་90ལྷག་ཙམ་དང་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་88འི་ཀ་ཡོད་དེ་ནོག། སྲིད་བློན་ན་རེན་དྲ་མོ་དིས་ཀོ་ཝིཌ་19ནད་ཡམས་སི་བཞག་སྟེ་ཚོད་ལྟ་ཡོད་ནའང་རྒྱ་གར་རི་སྤྱི་ལོ་2024ཚུགས་པ་རྒྱུ་ནོར་དཔལ་འབྱོར་རི་ཚད་དི་དམིགས་གཞི་བོར་ཁན་ནང་བཞིན་ཌོ་ལར་ཊི་རི་ལི་ཡན་5འི་དམིགས་གཞི་འདྲ་འདྲ་ཅོ་ཅེས་ཨིན་ནོག་མོལ་ཏོག། ཀོ་ཝིཌ་19ནད་ཡམས་སི་འཇིགས་པ་ད་རུང་ངང་ཆད་མེད་ལ་ཡོད་དེ་ནོག། མི་མང་གུན་ཤང་ཛད་དེ་བཞུགས་ཤེས་དང་ནད་ཡམས་འགོག་ཐབས་སི་ཐབས་ལ་མོ་གསུམ་མི་ཀ་ལག་ལེན་ཛད། ཁ་རས་ཏག་ཛད། 2 ག་ཇ་གི་དུ་རི་བོར་ཅེས་ཁག་ཅན་ཨིན་ནོག། མི་གཅིག་དང་གཅིག་གི་བར་ལ་བར་ཡང་བོར་ར་ཛད། ཡང་རང་རང་ངི་ཕྱག་དང་ཞལ་གདོང་གུན་དུས་གུན་ལགས་མོ་བོར་ར་ཛད། नमस्कार। हमारा देश और पूरा विश्व आज कोविड-19 की चुनौती का सामना कर रहा है। कोविड-19 अभी खत्म नहीं हुआ है। ऐसे में हमारा फर्ज है कि हम सतर्क रहें। इसलिए जब तक दवाई नहीं, तब तक कोई ढिलाई नहीं। कोरोना से बचाव के लिए जरूरी है नियमित रूप से हाथ धोना, मास्क पहनना और आपस में उचित दूरी बनाए रखना। याद रखिए, 2 गज दूरी, मास्क है जरूरी। खांसी, बुखार या सांस लेने में कठिनाई होने पर हेल्पलाइन नंबर 1075 पर संपर्क करें। ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། ལ་དྭགས་ཞང་སྐྱོང་ཚོགས་པའི་ཕི་ཡ་སོ་མལ་གདམ་ཁན་སྤྱི་འཐུས་གུན་ལ་འུ་ལ་ཀལ་ཅེས་སི་མཛད་སྒོ་ཚོགས་ཤེས་སི་དུས་དང་རང་སྐྱོང་ཚོགས་པའི་ཇེ་ནེ་རལ་ཀའུན་སིལ་ལི་ཚོགས་པ་དང་པོ་ཚོགས་སའི་གནས་ས་མདང་ཁྱབ་བསྒྲགས་ཅོ་ཁན་བོའི་ནང་ང་འགྱུར་བ་ཁྱོངས་ཏེ་ཨིན་ནོག་ཞུ་རུག། ལེམ་སྐོས་སྐོར་རི་ཁག་ཁུར་པའི་ཕྱོགས་ནེ་ཨི་སྐོར་ལ་གསར་སྤེལ་ཡི་གེ་ཞིག་སྤེལ་ལ་ཛད་དེ་རང་སྐྱོང་ཚོགས་པའི་སྤྱི་འཐུས་སོ་མ་གུན་ལ་ཨི་ན་ལྡེ་ཚེས་31གི་ཞག་ལེ་སིན་དྷུ་སན་སྐྲི་ཏི་ཀེན་དྲ་རི་ཀ་སྔ་ཏོའི་ཆུ་ཚོད་9:30འི་ཀ་འུ་ན་ཀ་ལ་ཛད་ཅེས་སི་མཛད་སྒོ་ཚོགས་ཤེས་ཨིན་ནོག་ཞུ་རུག། ཨིན་ན་ཚོགས་ལ་རང་སྐྱོང་ཚོགས་པ་དྲུག་པའི་ཇེ་ནེ་རལ་ཀའུན་སིལ་ལི་ཚོགས་པ་དང་པོ་ཀའུན་སིལ་སེཀ་རེ་ཊེ་རི་རི་ཀ་ཨིན་ན་ཞག་ཡང་ན་ཨོག་ཊོ་བར་རི་ཚེས་31གི་ཞག་སྔ་ཏོའི་ཆུ་ཚོད་10:30འི་ཀ་ཚོགས་ཤེས་ཨིན་ནོག་ཞུ་རུག། ལ་དྭགས་རང་སྐྱོང་ཚོགས་པ་ལྔ་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་ལ་དྭགས་རང་སྐྱོང་ཚོགས་པ་དྲུག་པའི་ལྡེམ་སྐོ་ཚིར་ནང་བཞིན་ཞི་བདེའི་ཐོག་ནེ་བཏང་ཐུབ་ཅེས་སི་གྲ་སྒྲིག་མཛད་ཁན་བོ་ལ་དྭགས་དབུས་གཞུང་མངའ་སྡེ་གཞུང་སྲུལ་པ་ལྡེམ་སྐོའི་སྐོར་རི་དཔོན་པོ་དང་ལྡེམ་སྐོ་དང་འབྲེལ་ཏེ་ལས་སི་ཀ་ཡོད་ཁན་གཞུང་ངི་ལས་བྱེད་པ་ཚང་མ་ལ་ཐུགས་རྗེ་ཆེ་ཞུ་བ་མཛད་ཏོག། ཨི་དུས་ཁོང་ངིས་རང་སྐྱོང་ཚོགས་པ་དྲུག་པའི་ལྡེམ་སྐོའི་འགྲན་བསྡུར་རི་ནང་ང་རྒྱལ་ཁ་ལེན་ཁན་རི་ལྟོས་པ་ཚང་མ་ལ་བཀྲ་ཤིས་བདེ་ལེགས་དང་ཚང་མའི་ལྡེམ་སྐོའི་རིང་ལ་རང་རང་ངི་ཁ་ཆད་མཛད་དེ་ཡོད་ཁན་གུན་འགྲུབ་བཅུག་ཅེས་དང་མི་མང་གུན་ནི་ཡར་རྒྱས་སི་རེ་འདོད་གུན་འགྲུབ་བཅུག་ཅེས་སི་ཐོག་ག་ཕྱག་ལས་མཛད་ཅེས་སི་ཨིས་སྨོན་བཟང་པོ་མངོན་བཅུག་ག་མཛད་ཏོག། ཁོང་ངིས་སོ་མལ་གདམ་ཁན་འཐུས་མི་ཚང་མས་རང་སྐྱོང་ཚོགས་པའི་ཆེ་བ་དང་ས་གནས་སོ་སོའི་ཡར་རྒྱས་དང་མི་མང་གུན་ནི་ཕན་བདེའི་ཐོག་ག་ངལ་ཆད་མེད་པ་ཕྱག་ལས་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ཞིག། ཀ་ཟུག་ག་ཡུ་ཊི་གྱུར་ཏེ་སྟིང་ནེ་གཙོ་གཞུང་ངི་ཕྱོགས་ནེ་ལ་དྭགས་སི་ཕི་ཡ་དངུལ་གྲོགས་སུ་ཕོན་ཆེན་མོ་ཞིག་ག་གནང་བ་སལ་ཏེ་ཡོད་དེ་ནོག། ཏེ་ཕི་ཡ་རང་སྐྱོང་ཚོགས་པ་དྲུག་པའི་ཕྱོགས་ནེ་ལེ་རྫོང་ངི་ནང་ང་ཅི་ས་ཁང་ཐོག་ནེ་ཡར་རྒྱས་ཁྱོང་ཅེས་སི་ཕི་ཡ་ངལ་ཆད་མེད་པ་ཕྱག་ལས་མཛད་ཐུབ་ཅེས་ཡོད་དེ་ནོག་མོལ་ཏོག། ལ་དྭགས་ནང་པའི་ཚོགས་འདུའི་ཁྲི་པ་དང་ཨེག་ཛི་ཀིའུ་ཊིབ་འཐུས་མི་གུན། ནང་ཚོགས་བུད་མེད་ཡན་ལག་གི་ཁྲི་པ་དང་ཨེག་ཛི་ཀིའུ་ཊིབ་འཐུས་མི་གུན། ཨིན་ན་ཚོགས་ལ་ནང་ཚོགས་གཞོན་ནུ་ཡན་ལག་གི་ཁྲི་པ་དང་འཐུས་མི་གུན་ནི་ཕྱོགས་ནེ་ལ་དྭགས་རང་སྐྱོང་ཚོགས་པ་དྲུག་པའི་ལྡེམ་སྐོའི་ནང་ང་མི་མང་སི་འོས་ཤོག་སལ་ཏེ་ལྡམས་ཁན་འཐུས་མི་ཚང་མ་ལ་བཀྲ་ཤིས་བདེ་ལེགས་སི་ཨིས་སྨོན་བཟང་པོ་མངོན་བཅུག་ག་མཛད་ཏོག། ཡང་སོ་མལ་གདམ་ཁན་འཐུས་མི་ཚང་མས་རང་རང་ངི་ལས་འགན་གུན་ཐུགས་ཚ་ན་བསྣམས་ཏེ་མཛད་ཅེས་དང་ནང་ཚོགས་སི་ཕྱོགས་ནེ་དུས་རྒྱུན་ཁོང་གུན་དང་མཉམ་པོ་རོགས་འབྲེལ་བོར་ཅེས་ཨིན་མོལ་ཏེ་བློ་འཁེལ་སལ་ཏོག། ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་ཁྲི་པ་ངག་དབང་རིག་འཛིན་ཇོ་རུའི་དབུ་སྐྱོང་ངི་ནང་ང་དེ་རིང་ཀོང་རེས་སི་ཕྱོགས་ནེ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་རང་སྐྱོང་ཚོགས་པ་དྲུག་པའི་ལྡེམ་སྐོའི་ནང་ང་ལ་དྭགས་པ་མི་མང་གུན་ནིས་ཀོང་རེས་སི་རེ་ལྟོས་པ་གུ་ཕྱོགས་སྐྱོར་སལ་ཏེ་ལྡེམ་སྐོའི་འགྲན་བསྡུར་རི་ནང་ང་ཁྲངས་པོ་གྱུར་བཅུག་ཅེས་པོ་ཐུགས་རྗེ་ཆེ་ཞུ་བ་མཛད་ཏོག། ཨི་དུས་སྐུ་ཞབས་ངག་དབང་རིག་འཛིན་ཇོ་རུས་ཀོང་རེས་སི་ཕྱོགས་ནེ་མི་མང་གུན་ལ་ཀ་ཟུག་ཡིད་ཆེས་ཤིག་ཕུལ། ཏེ་ན་ནང་བཞིན་ལ་ལ་དྭགས་སི་ཕི་ཡ་སིགས་ཤེ་ཌིའུལ་ལི་འདོད་དོན་མཛད་དེ་ཞིག་རང་སྐྱོང་ཚོགས་པའི་ནང་ང་སྤ་སྤེ་ཁྱོང་ཅེས་དང་རང་སྐྱོང་ཚོགས་པའི་ཕི་ལོག་ག་ཨེ་པེགས་བོ་ཌིའི་ལམ་སྟོན་ནང་བཞིན་ཕྱག་ལས་མཛད་ཅེས་ཨིན་མོལ་ཏེ་ཤད་ད་མཛད། ལ་དྭགས་སི་མི་མང་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཨིན། ཀོང་རེས་པར་ཊི་ནང་ཡིད་ཆེས་བོར་ཏེ་ཀོང་རེས་པར་ཊི་ཡ་སིཊ་དགུ་སལ་ལ་མཛད། སིཊ་གཉིས་སི་ནང་ང་ཞ་མ་སྐྱོ་མོ་ལུས། རྒྱ་ཅིག་ཅིག་ག་ང་ཞ་ཁལ་ཙེ་ནང་ང་བོཊ་དགུའི་ང་ཞ་ཕམས། ཉུ་མའི་ནང་ང་ཞ་བོཊ་16འི་ཕམས་ས་ཆུག། ཏེ་ལོ་མ་འགྱོད་པ་ཧྲན་ཏེ་རག་ཆུག། ཨི་བར་ལ་ཨི་ལེག་ཤན་བོ་མ་ལ་མེད་མེད་པིན། ཅིག་ད་ཁོང་ཡུ་ཊི་ཕབས་ང་ཏང་མི་མང་སི་འདོད་དོན་མ་དུས་རྒྱུན་རིང་མོ་ཞིག་ཏེ་བོའི་བཞག་སྟེ་གཉིས་པ་ང་ཞ་སེན་ཊར་ནང་པ་ཝར་ནང་མེད་དེ་ནོག། ཀ་རུའང་པ་ཝར་ནང་མེད་པ་སང་ང་ཞའི་མདུན་ལ་ཆེ་ལེནཇ་མ་ཆེན་མོ། ཨི་ཟུག་ཆེ་ལེནཇ་ཀ་ནང་ང་ཞ་པེ་ནེ་མེད་པིན། ཁོང་ལ་པེ་ནེ་ཀ་མི་མེད་ཀྱག། ཏེ་ནེ་སེན་ཊྲལ་མི་ནིས་ཊར་ཞིག་ཞིག་འདུག་ཅེས་པའི་ ང་ཞེ་ཕི་ཡ་ཨིན་མ་དཀགས་པོ་ནོག། ཏེ་ནང་མི་མང་སི་ཀོང་རེས་པར་ཊི་ཀ་ཡིད་ཆེས་མཛད་ཅེས་པོ་ལ་ཀོང་རེས་པར་ཊི་ཡ་ཕྱོགས་སྐྱོར་མཛད་ཅེས་པོ་ལ་ངའི་ལག་པ་ཆེ་ཚེ་ཚང་མ་ཇུ་ཐུགས་རྗེ་ཆེ་བཀའ་དྲིན་ཆེ་ཞུ། ང་ཞེ་མི་མང་ལ་ཅི་ཡིད་ཆེས་ཕུལ་ཏེ་ནང་བཞིན་ལ་སིགས་ཤེ་ཌུལ་ལི་ཀ་རེ་ཟོ་ལུ་ཤན་ཁྱོང་ཅེན་ཞུ། མི་མང་སི་རེ་བའི་ཀ་ང་ཞ་བབས་ཤེན། ཀའུན་སིལ་ལི་ནང་ཁུལ་ལ་རེ་ཟོ་ལུ་ཤན་ཁྱོང་ཅེས། ཀའུན་སིལ་ལི་ཕི་ལོག་ག་ང་ཏང་ཝེ་ཊ་རན་ལི་ཌརས་ནང་ཨེ་པེགས་བོ་ཌི་ཁོང་ང་ཞ་ཅི་ལས་སྐོར་སྟན་ཏེ་བོའི་ཀ་ང་ཞ་འགྲུལ་ཅེས་ཨིན་ནེ་ཞུ། ད་ང་ཞ་ཨིན་ན་ཨེ་ཇི་ཊེ་ཤན་ཅོ་ཅེས་སྤེ་ར་མ་ནོག་ཅེས་ནེ་མགོ་སོ་མེད་ཁྱོང་ཨིན་མི་ར་ཞུ། ཏེ་བོ་ཁྱོང་ན་ཁ་ཏོ་ཏེ་ནེ་ཝེ་ཊ་རན་ལི་ཌརས་ནང་ཨེ་པེགས་བོ་ཌི་ཡ་ཌིས་རེས་པེཀྚ་ཆ་ནོག་ཞུ། ཁོང་ཁ་ད་ལམ་སྟོན་ནང་བཞིན་ང་ཞ་འགྲུལ་ཅེས་ཨིན་ཞུ། རྒྱ་གར་རྒྱལ་ཡོངས་ནེ་ཕྲུ་གུའི་ཡོན་ཏན་དང་ཁམས་བདེ་ཐོག་སྤྱི་ཚོགས་སིལ་ཏ་ནི་ཀ་ཞབས་ཏོག་ཞུ་ཅེས་དང་ཧ་གོ་སྤེལ་ཅེས་ཡང་ལ་དྭགས་ཙོགས་སི་ས་ཆ་ཐག་རིང་ངི་ཡུལ་ཁག་གུན་ནི་ནང་ང་བུད་ཁན་ནི་ལོ་22སི་རིང་ལ་སར་ཇན་ཞིག་གི་ཚུལ་ལ་ཁོང་རང་ངི་ཞབས་ཏོག་དང་མཉམ་པོ་གཞན་སྤྱིའི་ཕན་བདེ་ཕྱག་ལས་སྣ་ཚོགས་ཤིག་མཛད་དེ་ཡོད་ཁན་གུན་ལ་ངོས་འཛིན་ཞུས་ཏེ་SNM་སྨན་ཁང་ངི་སི་ནི་ཡར་སར་ཇན་སྤེ་ཤ་ལིསྚ་ཌོག་ཊར་བཀྲ་ཤིས་དངོས་གྲུབ་ཀེ་སར་ལ་Association of Surgeon of India Social Service Award་2020ཕི་ཡ་ལྡམ་མ་མཛད་དེ་ནོག། གནས་ཚུལ་ནང་བཞིན་རྒྱ་གར་གང་པོའི་ནང་ངི་སར་ཇན་12000སི་ཁྲོད་ནེ་ལ་དྭགས་ནེ་སར་ཇན་སྤེ་ཤ་ལིསྚ་ཌོག་ཊར་བཀྲ་ཤིས་དངོས་གྲུབ་ཨི་གསོལ་རས་སི་ཕི་ཡ་ལྡམས་ཏེ་ནོག། ཨིན་ན་ཏུས་ལ་ཌོག་ཊར་བཀྲ་ཤིས་དངོས་གྲུབ་བིས་Association of Surgeons of India Social Service Award་2020ཕི་ཡ་ཁོང་ང་ངོས་འཛིན་མཛད་ཅེས་པོ་ASI, JK Chapter of ASI དང་Federation of International Law, Medicine, Ethics and Innovation གུན་ལ་ཐུགས་རྗེ་ཆེ་ཞུ་བ་མཛད་དོག། University of Ladakh གི་The Dean Academic Affairs ལས་ཁུངས་སི་ཕྱོགས་ནེ་བཀའ་ཁྱབ་ཞིག་སྤེལ་ལ་མཛད་དེ་ནོ་ཝེམ་བར་རི་ཟླའི་ཚེས་2ནེ་ཕར་ལ་གུམ་པ་ཐང་ཀར་གིལ་དང་ཏ་རུ་ཐང་གླེ་ཡུ་ནི་ཝར་སི་ཊི་ཀེམ་པས་གུན་ནི་ནང་ང་ལས་ཚིར་གུན་ཧྲུལ་ཅེས་འགོ་འཛུགས་ཆ་ཅེས་ཨིན་ནོག་ཞུ་རུག། University of Ladakh གི་ཨེ་ཀ་ཌེ་མིག་ཀའུན་སིལ་ལིས་ཚོགས་པ་བོད་ཁན་བོའི་ནང་ང་ཨི་སྐོར་ལ་ཐག་བཅད་ལེན་ན་མཛད་དེ་ནོག་ཞུ་རུག། བཀའ་ཁྱབ་ནང་བཞིན་འཛིན་གྲྭའི་ལས་གུན་ཤིཕྚ་བོར་ཏེ་སོ་ཤལ་ཌིས་ཊེན་སིང་དང་གཙོ་གཞུང་ངི་ནང་ངི་ལོན་ཁུངས་དང་UT ལ་དྭགས་ཀྱི་གཞུང་སྲུལ་པའི་ཕྱོགས་ནེ་SOP་དང་ཁྲིད་ཡིག་སྤེལ་ཏེ་ཡོད་ཁན་གུན་ནི་ཀ་དམ་པོ་མཉམ་པོ་ལག་ལེན་ཅོ་ཅེས་ཨིན་ནོག་ཞུ་རུག། འབྲེལ་ཡོད་སློབ་ཕྲུག་གུན་ནིས་རང་རང་ངི་ཀོ་ལེཇ་ཀེམ་པས་གུན་དང་ནའི་ལེཊ་གཙོ་གནས་གུན་ནི་ཀ་ནེ་ཞིབ་གསལ་ཨི་སྐོར་ལ་ཐུགས་རྒྱུས་མཛད་ཐུབ་ཅེས་ཨིན་ནོག་ཞུ་རུག། ཨིན་ན་སུལ་གུན་ཉེ་ཞ་རང་ལྷན་རྒྱས་ལ་All India Radio ལེ་ནེ་སན་ཅེས་ལ་ཕུལ་ལེན་ཅིག་ཨིན། མིག་ནེ་མི་མཐོང་ཅེས་སི་ཀོ་རོ་ན་བའི་རས་སི་ནད་འབུ་ཆུང་ངུན་ཞིག་གི་བཞེས་ཏེ་ང་ཏང་ངི་ལུས་དང་སེམས་གཉིས་ཀོ་ཤུགས་མེད་ཅོ་ཨིན་ནང་ནོག། གལ་ཏེ་སེམས་ཤུགས་མཐོན་པོ་བོར་ན་ཨི་ཚེ་ལེན་ནད་འབུའི་གདོང་ལེན་བོ་ལྷ་མོ་མཉམ་པོ་ཅོ་ཐུབ་ཨིན་ནང་ནོག། ཨིན་ནའང་འགོག་ཐབས་སི་ཕི་ཡ་ཁ་རས་བཏགས་ཏེ་བཞུགས་ཤེས། མི་མང་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་དང་ས་བོན་མཉམ་པོ་ཕྱག་བསིལ་ཡང་ཡང་མཛད་དེ་བཞུགས་ཤེས་པོ་མ་ཁག་ཅན་གྱུར་ཏེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་ཝིད་19་ནད་ཡམས་སི་བཞག་སྟེ་ཨིན་ན་ལེ་ཚེས་27ནི་ཞག་ག་གླེ་རྫོང་ནེ་ནད་པ་གཅིག་གྲོངས་ཏེ་ནོག། དག་ས་ཚུག་པ་ཨི་ནད་ཡམས་སི་རྐྱེན་ཅོས་ཏེ་གླེ་རྫོང་ནེ་ནད་པ་36་དང་ཀར་གིལ་རྫོང་ནེ་ནད་པ་38། བསྡོམས་ལ་དྭགས་སི་ནང་ང་ནད་པ་74་གྲོངས་ཏེ་ནོག། དང་ལ་དྭགས་ནེ་ནད་པ་107་ནད་ཡམས་ནེ་རྒྱལ་ཏེ་སྟིང་ནེ་སྨན་ཁང་དང་ཨའི་སོ་ལེ་ཤོན་གུན་ནེ་བུད་དེ་ནོག། དག་སའི་རིང་ལ་གླེ་ནང་ང་ཀོ་ཝིད་19་ནི་ནད་པ་513་དང་ཀར་གིལ་ལི་ནང་ང་ནད་པ་129་ཐེ་ཏེ་བསྡོམས་ཀོ་ཝིད་19་པོ་ཟི་ཊིབ་ནད་པ་ལ་དྭགས་སི་ནང་ང་642་ཡོད་དེ་ནོག། དག་ས་ཚུག་པ་ལ་དྭགས་སི་ནང་ང་ཀོ་ཝིད་པོ་ཟི་ཊིབ་6,085་ངོ་རྟགས་སོང་ཁན་གུན་ནི་ཁྲོད་ནེ་ནད་པ་5,369་ཡང་ན་བརྒྱ་ཐོག་ནེ་88་ནད་ཡམས་ནེ་རྒྱལ་ཏེ་ཁམས་བདེ་དྲངས་པོ་གྱུར་ཏེ་ནོག། ཀོ་ཝིད་19་པོ་ཟི་ཊིབ་ནད་པ་76་ག་དག་སའི་རིང་ལ་ལ་དྭགས་སི་ནང་ང་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། ནད་པ་457་ཀོ་ཝིད་ཀེར་སེན་ཊར་ལ་ཡོད་དེ་ནོག། ཡང་ནད་པ་54་ཕེ་སི་ལི་ཊི་ཨའི་སོ་ལེ་ཤན་ལ་ཡོད་དེ་ནོག། ལ་དྭགས་ནེ་ཀོ་ཝིད་སེམ་པལ་གུན་ལ་ལྡི་ལི་ཅན་ཌི་གར་ཆུ་ཤོད་དི་ཀོ་ཝིད་བརྟག་དཔྱད་ཁང་དང་ཌི་ཧར་རི་བརྟག་དཔྱད་ཁང་གུན་ལ་བརྟག་དཔྱད་ཅོ་ཨིན་ཅིག་ནོག། ཡང་སེམ་པལ་མང་པོ་ཞིག་ག་རྫོང་གཉིས་ཀོའི་ནང་ང་རེ་པིཌ་ཨེན་ཊི་ཇེན་ཊེསྚ་དང་ཊུ་ནེཊ་བརྒྱུད་དེའང་བརྟག་དཔྱད་ཅོ་ཨིན་ཅིག་ནོག། གཞུང་སྲུལ་པའི་ཕྱོགས་ནེ་གནམ་གྲུ་ཐང་དང་ཅེག་པོསྚ་གུན་ནི་སི་ཀྲི་ནིང་ཅོས་ཏེ་ནོག། ཡུལ་ལི་ནང་ང་ཀོ་ཝིད་19་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་91་ཙམ་མི་ཀ་ལེབས་ཏེ་ཡོད་དེ་ནོག། བུད་ཁན་ནི་ཆུ་ཚོད་24འི་རིང་ལ་ནད་ཡམས་ཕོག་སྟེ་ཡོད་ཁན་ནད་པ་56,000་ལྷག་ཙམ་གུན་རྒྱལ་ཏེ་ཁམས་བདེ་དྲངས་པོ་གྱུར་ཏེ་ནོག། དག་ས་ཚུག་པ་ནད་པ་7,315,000་ལྷག་ཙམ་ཨི་ནད་ཡམས་ནེ་རྒྱལ་ཏེ་ཨིན་ནོག། ནད་པ་རྒྱལ་ཅེས་སི་གྲངས་ཀ་ཞག་པ་ཞག་100་སི་ཉོ་ཅེས་པོའི་བཞག་སྟེ་ད་ཡུལ་ལི་ནང་ང་ཀོ་ཝིད་ཨེག་ཊིབ་ཀེས་བསྡོམས་ནད་ཡམས་ངོ་རྟགས་ཆ་ཁན་ནད་པ་གུན་ནི་བརྒྱ་ཐོག་ནེ་7.51་གི་ཀ་ལུས་ཏེ་ཡོད་དེ་ནོག། དག་སའི་རིང་ལ་ཡུལ་ལི་ནང་ང་ཀོ་ཝིད་19་ནི་ནད་པའི་གྲངས་ཀ་603,000་ཡོད་དེ་ནོག། བུད་ཁན་ནི་ཞག་གཅིག་གི་རིང་ལ་ཀོ་ཝིད་པོ་ཟི་ཊིབ་ནད་པ་སོ་མ་49881་ངོ་རྟགས་ཆ་ཅེས་དང་མཉམ་པོ་ད་ཡུལ་ལི་ནང་ང་ཀོ་ཝིད་19་ནི་ནད་ཡམས་ཕོག་ཁན་གུན་ནི་གྲངས་ཀ་ 60 ཐལ་ཏེ་ཨིན་ནོག། དག་སའི་རིང་ལ་ཡུལ་ལི་ནང་ང་ནད་ཡམས་སི་བཞག་སྟེ་ནད་པ་གྲོངས་ཤེས་སི་ཚད་བརྒྱ་ཐོག་ནེ་ 1.5 ཀླད་ཀོར་ཡོད་དེ་ནོག། ཀ་བོ་འཛམ་གླིང་ངི་ནང་ང་གྲོངས་ཤེས་སི་ཚད་ཉུང་ངུན་ཡོད་ཁན་ཡུལ་གུན་ནི་ཁྲོད་ནེ་ཅིག་ཨིན་ནོག། བུད་ཁན་ནི་ཆུ་ཚོད་ 24 རིང་ལ་ནད་ཡམས་སི་བཞག་སྟེ་ནད་པ་ 517 གྲོངས་ཁན་གུན་བསྡོམས་ཏེ་ད་དག་ས་ཚུག་པ་ཡུལ་ལི་ནང་ང་ཀོ་བིད་ 19 ནི་རྐྱེན་ཅོས་ཏེ་ནད་པ་གྲོངས་ཁན་ནི་གྲངས་ཀ་ 120,527 ཚུག་པ་ལེབས་ཏེ་ནོག། ཨིན་ན་དུས་ལ་ ICMR རི་ཤད་ཁན་ནང་བཞིན་བུད་ཁན་ནི་ཆུ་ཚོད་ 24 རིང་ལ་ཡུལ་ལི་ནང་ང་ཀོ་བིད་ 19 ནི་སེམ་པལ་ 10,075,000 ལྷག་ཙམ་མི་བརྟག་དཔྱད་ཅོས་ཏེ་ནོག། འི་གུན་ཐེ་ཏེ་དག་ས་ཚུག་པ་ཡུལ་ལི་ནང་ང་བསྡོམས་སེམ་པལ་ 10,000,065 ལྷག་ཙམ་མི་ཀོ་བིད་ 19 བརྟག་དཔྱད་ཅོ་ཚར་ཏེ་ནོག། JKSRTC ལེ་ཊེ་ཕིག་མེ་ནེ་ཇར་རི་ལས་ཁུངས་ནེ་འབྱོར་ཁན་ནི་གསར་སྤེལ་ཡི་གེ་ནང་བཞིན་ད་ལོ་ཀོ་བིད་ 19 ནི་བཞག་སྟེ་སྐབས་ཐོག་གི་ཕིའ་དགག་བྱ་བཏང་སྟེ་ཡོད་ཁན་བས་སི་ཞབས་ཏོག་གུན་ལེ་ནེ་ཀུ་ཡུལ་ཕྱོགས་ལ་ཡང་སྐྱར་གཟའ་མིག་དམར་རིམས་སི་དང་ལེ་ནེ་ཨན་ལེ་ཕྱོགས་ལ་བདུན་ཞག་གི་ནང་ང་གཟའ་སྤེན་པ་རིམས་སི་ཡང་སྐྱར་འགོ་འཛུགས་ཆ་ཅེས་ཨིན་ནོག་ཞུ་རུག། མངའ་སྡེ་ས་གནས་ཝ་རིས་བྷ་སྟན་ནི་མངའ་སྡེ་དབུ་སྐྱོང་ཚེ་རིང་རྣམ་རྒྱལ་ལིས་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལི་མཚན་ནི་ཀ་སོ་སོའ་དྲན་སྐུལ་ལི་ཞུ་ཤོག་ཕུལ་ཏེ་ཝ་རིས་བྷ་སྟན་མངའ་སྡེ་ས་གནས་སི་ཕིའ་བི་ཀུ་ནེ་ཀ་རོང་ཐང་ཚུག་པ་འདྲེན་ཆུའི་མ་ཡུར་གསར་བཞེངས་ཅོ་ཅེས། གློག་ཤུགས་སི་ཀ་འདྲེན་ཆུའི་ཕིའ་ཆུ་སྟག་ཅེས་སི་མོ་ཊོར་འཁོར་ལོའ་སྣང་བ་སལ་ཅེས། མོ་བཱའིལ་ཊ་ཝར་ལང་ཅེས་དང་ནའིན་པོསྚ་ནེ་སྡོང་པོ་ལས་ཚུག་པ་རྒྱ་ལམ་གསར་བཞེངས་སི་ལས་ཚིར་སྒྲུབ་ཅུག་གོས་མོལ་ཏེ་འདོད་དོན་ཅོ་མཛད་དོག། ཨིན་ན་ཙོགས་ལ་ཝ་རིས་བྷ་སྟན་ནི་མངའ་སྡེ་དབུ་སྐྱོང་དང་བྷ་སྟན་ནི་མངའ་སྡེ་འཐུས་མིས་ལ་དྭགས་སི་པར་ལི་མེན་ཊི་འཐུས་མི་དང་ཀ་མི་ཤི་ནར་སེ་ཀེ་ཊ་རི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཕུལ་ཏེ་སོ་ནུ་དོ་ནུབ་ར་ནེ་བྷ་སྟན་ནུབ་ར་ཚུག་པ་རྒྱ་ལམ་གསར་བཞེངས་སི་ལས་ཚིར་ཧྲུལ་ཅེས་ལ་གཞུང་ནེ་གནང་བ་ཐོབ་སྟེ་ཡོད་ཁན་བོའི་ལྡ་ནི་ཀ་རྒྱ་ལམ་གསར་བཞེངས་སི་ལས་ཚིར་གུན་ཆད་མེད་ལ་ཧྲུལ་ཅུག་ཅེས་སི་ཕིའ་འབྲེལ་ཡོད་ཁག་ཁུར་པ་གུན་ལ་བཀའ་སལ་གོས་མོལ་ཏེ་འདོད་དོན་ཅོ་མཛད་དོག། ཁོང་གུན་ནི་ཤད་ཁན་ནང་བཞིན་རྒྱ་ལམ་གསར་བཞེངས་སི་ལས་པོའ་ཊེན་ཌར་ཕིངས་ཏེ་ཀོན་ཊྲེག་ཊར་ཡང་འི་ཀ་ལས་འགོ་འཛུགས་ཅོ་ཅེས་སི་ཁས་ལེན་ཅོས་ཏེ་ཡོད་དེ་ནོག་ཞུ་རུག། སྲིད་བློན་ན་རེན་དྲ་མོ་དི་ཤད་ད་མཛད་ཁན་ནང་བཞིན་རྒྱ་གར་རི་རྒྱུ་ནོར་དཔལ་འབྱོར་རི་གནས་ལུགས་གུན་རེ་བ་བོར་ཁན་ན་སང་མང་ང་ཤུགས་ཅན་དང་ཉམ་པོ་ལྗོགས་ལེ་མོ་གྱུར་རིན་ཡོད་དེ་ནོག་མོལ་ཏོག། ཡང་ངེས་ཐུབ་འགྱུར་བ་བཟང་པོ་ཁྱོང་ཁན་གུན་འཛམ་གླིང་ངི་ཕིའ་རྡ་ཞིག་ཨིན་ནོག། ཀ་ཟུག་ག་རྒྱ་གར་སོ་མའི་ཚོང་ས་དང་ཚོང་སའི་ཤུགས་སི་ཀ་ཡིད་ཆེས་བོར་རིན་ཨིན་ནོག་མོལ་ཏོག། སྐུ་ཞབས་ན་རེན་དྲ་མོ་དིས་ཡིད་ཆེས་མངོན་བཅུག་ག་མཛད་དེན་ཅིག་གཞུང་ངི་ཕྱོགས་ནེ་ངེས་ཐུབ་ལ་པ་གུན་ནི་གནས་ལུགས་ལྗོགས་ལེ་མོ་ཅོ་ཅེས་ནེ་ཨི་ནོ་ཝེ་ཤན་དང་ས་ཞིང་བད་ཀེ་དི་ལས་ཁག་གི་ནང་ང་ཡར་རྒྱས་སི་ཚད་མང་ང་ཁྱོང་ཅེས་དང་གྲུབ་འབྲས་ཕྲངས་པོ་ཁྱོང་ཅེས་སི་ནང་ང་རོགས་ལེབ་ཅེས་ཨིན་ནོག་མོལ་ཏོག། དམིགས་བསལ་ལི་མཇལ་འཕྲད་ཞིག་གི་སྐབས་སྲིད་བློན་ནི་གཞུང་ངི་འཛུགས་སྐྲུན་ནི་ལས་ཁག་གི་ནང་ང་རྒྱ་གར་ཚང་མ་སང་ཚོང་ས་ཆེ་ཤོས་གྱུར་ཅུག་ཅེས་སི་ཕིའ་རྨང་གདན་བརྟན་པོ་བོར་ཏེ་ཡོད་དེ་ནོག། ཡང་རྫོབ་སྐྱོར་ཁྱོང་ཅེས་སི་ལས་ཚིར་གུན་ཆད་མེད་ལ་ལུས་ཤེས་ཨིན་ནོག་མོལ་ཏོག། ཁོང་ངིས་ཕྱི་ལོ་ 2024 ཚུག་པ་རྒྱ་གར་རི་རྒྱུ་ནོར་དཔལ་འབྱོར་རི་ཚད་ཌོ་ལར་ཊི་རི་ལི་ཡན་ 5འི་དམིགས་གཞི་བོར་ཏེ་ཡོད་ཁན་བོ་འགྲན་ཟླ་ཅོ་ཅེས་ཨིན་ནོག་མོལ་ཏོག། IPL ཀྲི་ཀེཊ་རི་ནང་ང་དེ་རིང་ཅེན་ནའི་སུ་པར་ཀིངས་དང་ཀོལ་ཀ་ཏ་ནའིཊ་རའི་ཌརས་གཉིས་ཀོའི་བར་ལ་དག་ས་ཐེངས་གཅིག་ནེ་དུ་བའི་ནང་ང་འགྲན་བསྡུར་ཆ་ཅེས་ཨིན་ནོག། དང་མཚན་ལ་ཨ་བུ་དྷ་བི་ནང་ང་མུམ་བའི་ཨིན་ཌི་ཡན་སིས་རོ་ཡལ་ཆེ་ལེན་ཇརས་སྦེང་ལོར་ལ་ཝི་ཀེཊ་ 5 ནེ་ཕམ་བཀལ་ཏེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་ན་སུལ་ཐོན།